ཇུ་ལེ། ཝ་ཊི་སེབ་བརྒྱུད་དེ། དེ་ནས་ཕྱག་འཚལ་སྒྲོལ་མ་21་གི་འགྲེལ་བཤད་གསན་མཁན། སྐྱ་སེར་ཕོ་མོ་ཡོངས་ལ་ཇུ་ལེ་དང་སྔ་དྲོ་བདེ་ལེགས་ཞུ། དེ་ནས་དེ་རིང་ང་དང་ཕྱག་འཚལ་སྒྲོལ་མ་21་གི་སློབ་གཉེར་མཛད་ཅེས་པོ། དེ་ནས་སྒྲོལ་མ་21་གི་ནང་ནས་སྒྲོལ་མ་18་པའི་སྐོར་ལ་ཐོས་བསམ་སློབ་གཉེར་མཛད་ཅེས་ཡིན་ནོག། སྐྱོད་པ་ཞིག་ངས་སྒྲོལ་མ་18་པའི་སྐོར་ལ་ཉེ་ཞ་འགྲེལ་བཤད་ཞུ། དེ་ནས་གོ་མ་སྒྲོལ་མ་18་པའི་མཚན་པོ་ཞུ་ན། ཨ་ནི་སྒྲོལ་མ་18་པའི་མཚན་ལ་དུག་སེལ་མ་ཟེར་ཏེ་ཞུ་འདུག་ཨ་ལེ། དུག་སེལ་མ། དེ་ནས་དུག་སེལ་མ་ཞུ་ན་སྒྲོལ་མ་18་པོ་ལ་དམིགས་བསལ་གྱི་དེ་ནས་གསོལ་བ་བཏབ་ན། དེ་ནས་ང་དང་འཛམ་བུ་གླིང་ནང་ལ་ད་ནས་མི་གི་དུག་བཏང་སེ་གནོད་པ་སྐྱེལ་མཁན་ཡོད་དེ་ནོག་པ། འོ་དེ་ཟུག་གུན་དུག་གི་གནོད་པ་གུན་སེལ་ཐུབ་པའི་ཟེར་ཞུས་ཏེ་ནོག། དུག་སེལ་མ་ཟེར་ཅིག་དེ་བོ་ཡིན་ནོག། དེ་ནས་སྒྲོལ་མ་18་པ་དུག་སེལ་མ་ལ་ཨ་ནི་བསྟོད་པའི་ཚིགས་བཅད་པོ་ཞུ་ན། ཨ་ནི་ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས་དུག་རྣམས་མ་ལུས་པ་ནི་སེལ་མ། བསྟོད་པའི་ཚིགས་བཅད་བཞི་དུག་ཞིག་ནོག། དེ་ནས་ཡི་བསྟོད་པའི་ཚིགས་བཅད་བཞི་ལ་ཡང་མིང་རེ་རེ་ཡོད་དེ་ནོག་ལེ། ཡི་བསྟོད་པའི་ཚིགས་བཅད་བཞིའི་མིང་པོ་ཞུ་ན། བརྟན་གཡོའི་དུག་སེལ་བའི་ཕྲིན་ལས་ཀྱི་སྒོ་ནས་བསྟོད་པ་ཟེར་ཞུ་འདུག་ཡ་ལེ། དེ་ནས་བརྟན་གཡོའི་དུག་སེལ་བའི་ཕྲིན་ལས་ཀྱི་སྒོ་ནས་བསྟོད་པ་ཟེར་ན་དེ་བསྟོད་པའི་མིང་པོ་ལ་འགྲེལ་བཤད་ཞུ་ན། བརྟན་པ་ཟེར་ན་དེ་ནི་བརྟན་པ་སྣོད་ཀྱི་འཇིག་རྟེན་ཞུ་ནོག་ལེ། ང་དང་འདུག་སེ་འཛམ་བུ་གླིང་པོ་ལ་སྣོད་ཀྱི་འཇིག་རྟེན་ཞུ་ནོག་བརྟན་པ། གཡོ་བ་ཟེར་ན་དེ་ན་འདུག་མཁན་ནི་མི་ཀུན་ལ་གཡོ་བ་བཅུད་ཀྱི་འཇིག་རྟེན་ཞུ་ནོག་ཡ་ལེ། མདོར་བསྡུ་ན་བརྟན་པ་ཟེར་ན་ང་དང་འདུག་སེ་སྣོད་ཀྱི་འཇིག་རྟེན་ས་ཀྱད་པོ་ལ་ཞུ་ནོག། གཡོ་བ་ཟེར་ན་དེ་ན་འདུག་མཁན་མི་ཀུན་ལ་གཡོ་བ་ཟེར་ནོག། བརྟན་གཡོའི་དུག་རྣམས་སེལ་བའི་ཕྲིན་ལས་ཀྱི་སྒོ་ནས་བསྟོད་པ་ཟེར་ན་དེ་ནི་ང་དང་རང་ལ་གནོད་པ་ཡོང་ཅེས་ལ་དུག་གཉིས་ཡོད་དེ་ནོག་ལེ། བརྟན་པ་སྣོད་ཀྱི་འཇིག་རྟེན་ལ་ཡོད་པའི་དུག་ཡོད་དེ་ནོག། དཔེ་བོར་ན་དེ་ནི་ཤིང་ཁ་ཅིག་ཨ་ནི་དུག་རིགས་ཡོང་ནོག་ལེ། ང་དང་ཤིང་གུན་ལ་ལག་པ་ཐུག་སེ་དེ་ནི་དེ་ཟུག་བཅོས་ན་ང་དང་དུག་སྦྱར་ཆ་ཅེས། ཡ་དེ་ན་ཙོགས་ལ་རྩྭའི་རིགས་ཁ་ཅིག་ལ་དུག་ཡོང་ནོག། འོ་དེ་ཀུན་བརྟན་པ་སྣོད་ཀྱི་འཇིག་རྟེན་ལ་བརྟེན་པའི་དུག་ཡིན་ནོག་ཡ་ལེ། ཡ་དེ་ན་ཙོགས་ལ་གཡོ་བ་ཟེར་ན་ཨ་ནི་གཡོ་བ་བཅུད་ཀྱི་སེམས་ཅན་གྱི་དུག། དེ་ནི་ང་དང་རང་མིས་བཅོས་བཏང་པའི་དུག་ཡོད་དེ་ནོག་ལེ། ང་དང་རང་དེ་ནི་རང་མ་འཆམ་སའི་གྲོང་པ་ཞིག་ན་ཆ་ན་དེ་ནི་ཁོས་ཡང་ཅི་ཞུ་ཆ་ནོག་ག་རེ་ད་ང་དང་ཕྲག་དོག་གི་ཀུན་ནས་བསླངས་ཏེ་ཨ་ནི་དོན་དག་ན་དུག་ཕུལ་བཏང་འདུག། འོ་དེ་ཀུན་ནི་གཡོ་བ་བཅུད་ཀྱི་དུག་ཟེར་ནོག་ཡ་ལེ། མདོར་བསྡུ་ན་དུག་པོ་ལ་གཉིས་ཡོད་དེ་ནོག། སྣོད་ཀྱི་འཇིག་རྟེན་ལ་ཡོད་པའི་དུག་ཅིག་དང་དེ་ནི་སེམས་ཅན་ཀུན་ནས་བཅོས་བཏང་མཁན་ང་དང་མི་ཀུན་ནས་ནི་སེམས་པ་ངན་པས་བཞག་སྟེ་གནོད་པ་སྐྱེལ་ཅེས་པའི་ཨ་ནི་དུག་བཅོ་མཁན་ཡོད་དེ་ནོག། འོ་དེ་ལ་གཡོ་བའི་དུག་ཟེར་ནོག། འོ་དེ་དུག་གཉིས་ཀ་དག་ས་ཕྱག་འཚལ་སྒྲོལ་མ་21་གི་ནང་ནས་སྒྲོལ་མ་18་པ་ལ་དུག་སེལ་བའི་སྒྲོལ་མ་ལ་གསོལ་བ་བཏབ་ན། འོ་དེ་ནས་དེ་དུག་ཚང་མ་སེལ་ཏེ་ནས་དུག་སེལ་བའི་ཕི་ཡ་རྗེ་བཙུན་སྒྲོལ་མའི་ཨ་ནི་ཕྲིན་ལས་མཛད་ད་ནོག། ང་དང་ང་ལ་རོགས་མཛད་ད་ནོག། འོ་དེ་རྒྱུ་མཚན་ལ་དེ་ནས་རྗེ་བཙུན་སྒྲོལ་མ་བསྟོད་པ་ཕུལ་ཏེ་ནོག་ཡ་ལེ། སྐྱོད་པ་ཞིག་ད་ངས་བསྟོད་པའི་ཚིགས་བཅད་བཞི་ལ་འགྲེལ་བཤད་ཞུ་ན། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས་དུག་རྣམས་མ་ལུས་པ་ནི་སེལ་མ། དེ་ནས་ཕྱག་འཚལ་ལོ་ཞུ་ཉམ་པོ་ཕྱག་འཚལ་21་གི་ནང་ནས་ཕྱག་འཚལ་18་པ་དུག་སེལ་བའི་སྒྲོལ་མ་ལ་ཕྱག་འཚལ་ཏེ་ནོག། དེ་ནས་དུག་སེལ་བའི་སྒྲོལ་མ་གོ་མ་ཀ་ཟུག་ཞུ་ཀྱག་ཟེར་ན་ཁོང་སྐུ་མདོག་པོ་དཀར་པོ་ཨ་ལ། སྐུ་མདོག་དཀར་པོ་ཡོད་དེ་ནོག། ཨ་ནི་མཚན་ལ་ཨ་ནི་དུག་སེལ་བའི་སྒྲོལ་མ་ཞུ་ནོག་ལེ། དེ་ནས་ད་ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ་ཟེར། དེ་ནས་ཐོག་མར་ད་ཚིགས་བཅད་དང་པོ་གཉིས་ལ་འགྲེལ་བཤད་ཞུ་ན། དེ་ནས་ཕྱག་འཚལ་ཞུ་ཉམ་པོ་ཕྱག་འཚལ་18་པ་དུག་སེལ་བའི་སྒྲོལ་མ་ལ་ཕྱག་འཚལ་ལོ་ཟེར་ཞུས་ཏེ་ནོག་ལེ། དེ་ནས་དུག་སེལ་བའི་སྒྲོལ་མའི་ཡོན་ཏན་པོ་ཀ་ཟུག་ཞུ་ཀྱག་ཟེར་ན། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། ཡི་གེ་ཁོང་སྐུའི་ཡོན་ཏན་ཞུ་ཏེ་ནོག་ཡ་ལེ། དེ་ནས་ཕྱག་འཚལ་18་པ་དུག་སེལ་བའི་སྒྲོལ་མ་ལ་ཨ་ནི་ཕྱག་ལ་ཅི་བསྣམས་ཟེར་ཀྱག་ཟེར་ན། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་པ། ལྷ་ཡི་མཚོ་ཟེར་ན་དཔེ་བོར་ན། ལྷ་ཡི་མཚོ་ཨ་ནི་མང་སང་ཨ་ནི་ལྷ་ཡི་མཚོའི་མདོག་པོ་ཨ་ནི་དཀར་པོ་ཡོད་དེ་ནོག་ཨ་ལེ། མཚོ་ཟེར་ན་ང་དང་ཨོ་ཤན་ཞུ་ནོག་པ། ཨིན་ཇི་སྐད་ན་རྒྱ་མཚོ་ཀུན་ལ་ཨོ་ཤན་ཞུ་ནོག། ཡ་དེ་ན་ཙོགས་མཚོ་ཆུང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 ་ཡོད་དེ་ནོག་པ་མཚོ། འོ་ལྷ་ཡི་མཚོ་བོ་ཨ་ནི་ལྷ་ཡི་མཚོའི་མདོག་པོ་དཀར་པོ་ཡོད་དེ་ནོག། ང་དང་མི་ཡུལ་འཛམ་བུ་གླིང་གི་མཚོ་ཞིག་ན་མཚོའི་མདོག་པོ་སྔོན་པོ་ཡོང་ནོག་པ་ལེ། འོ་ཡ་འོ་དེ་ཟུག་ཡིན་ནོག། སྐྱོད་པ་ཞིག་དང་ད་དག་ས་ཡི་ཀ་སྒྲོལ་མ་18་པ་ལ་ཁོང་གི་ཕྱག་ལ་ཨ་ནི་ལྷ་ཡི་མཚོ་ཡི་ཟེར། ལྷ་ཡི་མཚོ་ཡི་ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ་ཟེར་ན། ལྷ་ཡི་མཚོ་ནང་བཞིན་དཀར་པོ་དཀར་རྐྱང་ཡོད་མཁན་ཅིག་གི་ཨ་ནི་རི་དྭགས་ཀྱི་རྟགས་ཅན་ཕྱག་ན་བསྣམས་པ་ཟེར་ན། རི་དྭགས་རྟགས་ཅན་ཞུ་ན་ཟླ་བ་ཡིན་ནོག། ཟླ་བའི་མིང་ལ་དེ་ནི་རི་དྭགས་རྟགས་ཅན་ཞུ་ནོག་ལེ། དེ་ནི་ཟླ་བའི་མིང་ལ་རི་དྭགས་རྟགས་ཅན་ཞུ་ཅེས་པོ་གཙོ་བོ་ཁྱེད་དེ་ནི་ཟླ་བའི་ནང་ལ་ང་དང་ ཨ་ནི་རི་དྭགས་རི་བོང་གི་གཟུགས་ཙོགས་ཤིག་ཡོད་ཟེར་ཏེ་དུས་རྒྱུན་ང་དང་བཤད་སྲོལ་ཡོང་ནོག་པ་ལ། ང་ནི་མི་ཀུན་ནི་ཟླ་བའི་གྲོང་ཁྱེར་ལ་ནི་རི་བོང་གི་གཟུགས་ཙོགས་ཤིག་སེམས་ཅན་ཡོད་དེ་ནོག། འོ་དེ་ཡོད་པ་ཞིག་མཉམ་པོ་དེ་ནས་སྙན་ངག་གི་ནང་ལོགས་ལ་ཟླ་བ་ལ་རི་དྭགས་རྟགས་ཅན་ཟེར་ཞུ་ནོག་ཡ་ལེ། མདོར་བསྡུས་ཏེ་ཞུས་ན་ཨི་བསྟོད་པའི་ཚིགས་བཅད་གཉིས་ཀྱིས་ཅི་ཞུས་ཏེ་ནོག་ཟེར་ན། ཕྱག་འཚལ་སྒྲོལ་མ་21གི་ནང་ནས་སྒྲོལ་མ་18པ་དུག་སེལ་མའི་ཕྱག་ལ་ཅི་བསྣམས་སེ་ཡོད་ཀྱག་ཟེར་ན། ཟླ་བ་ཞིག་ཕྱག་ལ་བསྣམས་སེ་ཡོད་ཀྱག་ཟེར་ཏེ་ཞུ་ནོག་ཡ་ལེ། དེ་ཟླ་བ་བོ་ག་ཟུག་ཡོད་ཀྱག་ཟེར་ན་ཟླ་བ་བོ་ཨ་ནི་ལྷ་ཡི་མཚོ་ཙོགས་དཀར་པོ། དཀར་པོ་དཔེ་ལྷ་ཡི་མཚོ་དཔེ་བོར་དོ་ནོག། ལྷ་ཡི་མཚོ་མང་སང་དཀར་པོ་ཡོད་དོ་ནོག་ཡ་ལེ། འོ་དེ་བས་ནོག་ཡ་ལེ། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ་ཟེར་ན་ཁོང་གི་ཕྱག་ལ་ཟླ་བ་དཀར་པོ་ཞིག་བསྣམས་ཏེ་འདུག་ཟེར་ཞུས་ཏེ་ནོག་ཡ་ལེ། དེ་ནས་ཚིགས་བཅད་གསུམ་པ་དང་བཞི་པའི་ཀ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས། དུག་རྣམས་མ་ལུས་པ་ནི་སེལ་མ། དེ་ནས་རྗེ་བཙུན་སྒྲོལ་མའི་ཞལ་ནས་ཏཱ་ར་གཉིས་བརྗོད་ཀྱི་གཟུངས་སྔགས་གསུངས་ཏེ་དུག་ཚང་མ་སེལ་ཐུབ་པའི་འདུག་ཟེར་ཏེ་ཞུས་ཏེ་ནོག་ཡ་ལེ། དེ་ནས་ཏཱ་ར་གཉིས་བརྗོད་ཟེར་ན་དུས་རྒྱུན་ང་དང་སྒྲོལ་མའི་གཟུངས་སྔགས་པོ་ཡིན་ནོག་ཡ་ལེ། ཡི་གེ་10པའི་སྔགས་མེད་ད། ཨོཾ་ཏཱ་རེ་ཏུཏྟཱ་ར་ཏུ་རེ་སྭཱ་ཧཱ་ཟེར་མཁན་པོ་ལ་ཡི་གེ་10པའི་ཨ་ནི་ཞི་བའི་སྔགས་ཡིན་ནོག། སྒྲོལ་མའི་གཟུངས་སྔགས་པོ་ལ་ཞི་བའི་སྔགས་ཅིག་དང་དྲག་པོའི་སྔགས་ཡོད་དེ་ནོག་ཡ་ལེ། ཞི་བའི་སྔགས་པོ་ལ་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་སྭཱ་ཧཱ་ཡོད་དེ་ནོག་ཡ་ལེ། དེ་ཞི་བའི་ཨ་ནི་སྔགས་ཡི་གེ་10པའི་ནང་ལོགས་ལ་ཏཱ་ར་གཉིས་ཡོད་དེ་ནོག། ཨོཾ་ཏཱ་རེ་ཏུཏྟཱ་རེ་ཟེར། ཨོཾ་ཏཱ་རེ་ཟེར་ཅིག་ཡང་ཏཱ་ར་གཅིག་ཅིག། ཏུཏྟཱ་རེ་ཟེར་ཡང་ཏཱ་ར་གཅིག་ཡོད་པ་སང་ཏཱ་ར་གཉིས་ཡོད་དེ་ནོག་ལེ། ཏཱ་ར་གཉིས་བརྗོད་ཟེར་ན་འོ་དེ་ཞུ་ནོག་ཡ་ལེ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེ་ཟེར་ན་དུས་རྒྱུན་ང་དང་སྒྲོལ་མའི་གཟུངས་སྔགས་པོ་ནང་ལ་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་སྭཱ་ཧཱ་ཟེར་ཏེ་ཞི་བའི་སྔགས་པོ་ལ་དེ་ཟུག་བརྗོད་ནོག། མཇུག་པོ་ལ་སྭཱ་ཧཱ་ཟེར་ཏེ་བོར་ནོག་ལེ། སྭཱ་ཧཱ་ཞུ་བའི་མཉམ་པོ་དེ་ནས་རྗེ་བཙུན་སྒྲོལ་མའི་གི་དེ་ནས་འཇིགས་པ་ལ་སྐྱབས་བྱ་ཞིག་དང་ཡང་དེ་ན་ཙོགས་ལ་ཨ་ནི་མཆོག་དང་ཐུན་མོང་གི་དངོས་གྲུབ་སྩལ་ཅེས་པའི་སྭཱ་ཧཱ་ཟེར་ཏེ་ཞུ་ནོག་ཡ་ལེ། དག་ས་ཨི་ཀ་ཏཱ་ར་གཉིས་བརྗོད་ཕཊ་ཀྱི་ཡི་གེ་ཟེར་ན་གཟུངས་སྔགས་མཇུག་པོ་ལ་ཨ་ལ་སྒྲོལ་མའི་གཟུངས་སྔགས་མཇུག་པོ་ལ་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་སྭཱ་ཧཱ་མ་ཟེར་ལ་དེ་ཚབ་པོ་ལ་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་ཕཊ་ཟེར་ཏེ་ཞུ་དགོས་ས་ནོག་ཟེར་ཞུ་ནོག་ཡ་ལེ། དེ་ནས་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་ཕཊ་ཟེར་ཞུ་ན་དེ་བས་ནས་ནུས་པའོ་ཁྱད་ཆོས་ཅི་ཡོད་ཀྱག་ཟེར་ན་ཨི་ཀ་ཚིག་ཁོ་རང་དུ་ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས་ཟེར་ཏེ་བྱེད་སྒྲ་རྒྱབ་ཏུ་ཀ་འགྲེང་བུ་གེ་ས་གེས་ཟེར། བྱེད་སྒྲ་རྒྱབ་གེ་ལ་ཁོ་གི་ལས་ཤིག་བྱ་བ་ཞིག་བསྟན་ཏེ་ནོག་པ་ལ། བྱ་བ་ཅི་ཡོད་ཀྱག་ཟེར་ན་དུག་རྣམས་མ་ལུས་པ་ནི་སེལ་མ། འོ་ད་ཡི་དྲག་པོའི་གཟུངས་སྔགས་པོ་དོན་ན་དུག་རྣམས་མ་ལུས་པ་ནི་སེལ་མ་ཟེར་ན་དུག་རྣམས་ཟེར་ན་དུག་མང་པོ་ཡོད་དེ་ནོག་པ་ལ། ད་ཅི་ལྟག་ལ་ཞུ་ཙོགས་ལ། ཨ་ནི་བསྟན་པ་སྣོད་ཀྱི་འཇིག་རྟེན་ལ་ཡོད་པའི་ཤིང་གི་དུག་རྩྭ་ཡི་དུག་དེ་ཟུག་ཡོད་དེ་ནོག་ཡ་ལེ། འོ་དེ་དང་དེ་ནས་མིའི་ང་དང་བཏང་སྟངས་ཀ་དུག་ཙམ་ཞིག་ཡོད་འགྲོ། དེ་ཐམས་ཅད་དེ་ནས་སེལ་ཐུབ་པའི་ཟེར་དང་དུག་རྣམས་མ་ལུས་པ་ནི་ཟེར་ན་ཅི་ཡང་མ་ལུས་པ་སེལ་ཐུབ་པའི་ཟེར་ར་ཞུ་ནོག་ཡ་ལེ། སྐྱོད་པ་ཞིག་དག་ས་ང་དང་ཨ་ནི་དུག་གི་འཇིགས་པ་ཡོད་ཀྱི་ལ་ང་དང་སྒྲོལ་མའི་གཟུངས་སྔགས་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་ཕཊ་ཟེར་ཏེ་བཏོན་ན་དེ་བས་ང་དང་དུག་གི་ནུས་པ་སེལ་ཐུབ་པ་ནོག། དེ་ནས་དེ་དང་ངའི་མཉམ་པོ་ཉེ་ཞང་རེ་སྐུལ་ཞུ་བྱ་ཞིག་ལ་དེ་ནས་ང་དང་ལ་དྭགས་ཕྱོགས་ལ་དུག་གི་ནི་གནོད་པ་བཏང་མཁན་མང་པོ་ཡོད་དོ་ནོག་ལེ། ཕྱི་པའི་ནང་ལ་ཡོང་ནོག། ང་དང་ནང་པའི་ནང་ལ་ཡོང་དོ་ང་དང་རང་འོ་དེ་ཟུག་ད་ལ་དྭགས་སི་ཡུལ་མང་པོ་ཞིག་ན་དེ་ནས་དུག་བཏང་མཁན་ཡོད་ཀྱག་ཟེར་ཟེར་རྒྱུ་ཡང་ཡོང་འདུག། དེ་ནས་ང་ཞ་ཚོར་རྒྱུ་ཡང་ཡོང་འདུག་ཨ་ལ། སྐྱོད་པ་ཞིག་དང་ཨ་ནི་དེ་གི་ལ་ང་དང་གལ་ཆེན་མོ་ཅི་ནོག་ཟེར་ན་ང་དང་དུག་བཏང་མཁན་ནི་དེ་ནས་གྲོང་པ་སུ་ཞིག་ན་ཨ་ལ་ཁོའི་ནང་ང་དང་མ་ཆ་ཁ་མེད་ཙོགས་ཤིག་ལ་ཞིག་དོན་དག་ཆ་དགོས་ན་དེ་ནས་ནང་སོང་ཟེར་ན་གསོལ་ཇ་དེ་ཚོ་བླུག་ག་ནོག་ཨ་ལ། དེ་ལ་དྭགས་སི་ཡ་རབས་ཆོས་བཟང་ཅིག་ནོག། གསོལ་ཇ་བླུག་ཅེས་དོན་དང་བླུག་ཅེས་ཀུན་རྒྱལ་ལ་ཡིན་ནོག་ཡིན་ན་སོ། ཡིན་ན་ཡང་མཉམ་པོ་མཉམ་པོ་དེ་ནས་ཁོ་ཕྲག་དོག་གི་ཀུན་ནས་བསླངས་ཏེ། ཉོན་མོངས་པའི་གཞན་དབང་དུ་གྱུར་ཏེ་ང་དང་དུག་དེ་ཟུག་བཏང་ཡོད་ན་དེ་ནས་མགོ་མ་ནས་ང་དང་སེམས་མེད་ད་རྣམ་རྟོག་ཡོང་བ་ཞིག་མཉམ་པོ། འདོན་སྟངས་དང་དེ་ནས་གསོལ་ཇ་ཅི་ན་དེ་མ་འདོན་ནས་ང་ལ་སྒྲོལ་མའི་ཚིག་པོ་སྐྱོར་ཐུབ་ན། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་པ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས། དུག་རྣམས་མ་ལུས་པ་ནི་སེལ་མ་ཟེར་ཏེ་དེ་ཚིག་བཞི་སྐྱོར་ཏེ། དེ་ནས་སྒྲོལ་མ་18པ་ལ་དུག་སེལ་མ་བསྒོམས་ཏེ། དེ་ནས་ད་སྒྲོལ་མ་18པ་ལ་གསོལ་བ་བཏབ་ན་དུག་སེལ་ལ་ཟེར་རྗེ་བཙུན་སྒྲོལ་མ་ཁོ་རང་གི་ཚིག་ན་གསུངས་སུ་འདུག། ཏན་ཏན་རང་སེལ་ལ་ནོག་བསམ་སྟེ་སེམས་ན་རྗེ་བཙུན་སྒྲོལ་མ་ལ་ཡིད་ཆེས་མཛད། དེ་དང་མཉམ་པོ་ཚིག་བཞིའི་མཇུག་ལ་ཨོཾ་ཏཱ་རེ་ཏུཏྟཱ་ར་ཏུ་རེ་ཕཊ་ཟེར་ཏེ་ནི་རིག་སྔགས་དྲག་པོའི་རིག་སྔགས་པོ་བཏོན་ཏེ་ཨ་ལ་ཞལ་ནས་བཏོན་ཏེ་དེ་ནས་ཁོའི་གསོལ་ཇ་དང་དེ་ཟུག་འདོན་སྟངས་ཅི་འདི་ང་དང་གསལ་ཏེ་ཡོད་ན་དེ་བོ་འདོན་བཏང་ན་དེ་ནི་ཏན་ཏན་རང་དུག་གི་ཡེ་ནས་ང་དང་གནོད་པ་སྐྱེལ་ཐུབ་པ་མ་ནོག་ཟེར་ཏེ་ངས་དེ་བོ་ཞུ་ཉན་འགྲོ། སྐྱོད་པ་ཞིག་ཡོད་ཉེ་ཞ་མ་གལ་ཆེན་པོ་ཡིན་ནོག་ལ། ང་དང་རང་མི་ཚེ་ནང་ལོགས་ལ་དེ་ནས་དེ་ཟུག་མང་པོ་ཡོང་འདུག། ལ་དྭགས་སི་ཡུལ་ཆུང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 ་ནང་ལ་ད་དེ་ཟུག་ཡོང་འདུག་པ་ལ། ཡིན་ཅེས་པོ་ད་ང་དང་མི་ཀུན་བདེན་པ་རང་ད་ཅི་ཞུ་ན་ག་རེ། རང་ཡུལ་ལ་འདུག་སེ་མི་ཡུལ་ད་ཅིག་ལུང་པ་ཆེན་མོ་རྒྱལ་ས་ཀུན་དེ་ཟུག་དེ་ངོ་ལ་མང་པོ་མ་སླེབས་པ་སང་དེ་ནས་མཐོང་གོམས་པོ་མང་སང་ཉུང་ནས་ཡོད་དོ་ནོག་ལ། སྐྱོད་པ་ཞིག་ད་དེ་ནས་རང་ཡུལ་གཅིག་པོ་འདུག་སེ་དེ་ན་ད་ཅིག་ གྲོང་པ་ཁྱིམ་མཚེས་གཅིག་ནས་གཅིག་ཡར་རྒྱས་ཆ་ཉམ་པོ་ཏེ་བོ་སེམས་མ་མ་བཟོད་པ་རང་པད་དྲག་པོ་ཡིན་བསམ། ཏེ་ནེ་གཞན་མ་ཞིག་ཏེ་སང་ཙ་པིག་ཞིག་ཐལ་ཆ་ན་ཏེ་བོ་མ་བཟོད་པ་ཏེ་ནེ་དུག་བཏང་ཆ་ཏེ་ཟུག་ཡོད་དེ་ནོག་ལེ། ཙམ་ཞིག་ཏེ་ཟུག་ང་དང་ཡུལ་ལ་ཡོད་དེ་ཉམ་པོ་དོན་དག་པོ་ང་དང་ཅི་ནོག་ཟེར་ན་མི་གུན་ནི་སློབ་སྦྱོང་པོ་ཧ་ལ། དམིགས་བསལ་གྱི་ཏེ་ནེ་ཆོས་ཀྱི་སློབ་སྦྱོང་པོ་མ་སྐྱོ་བོ་ཡོད་པའི་སྟག་ན་ལ། ཆོས་སི་སློབ་སྦྱོང་ཅོ་ཟེར་ན་ནི་ཆོས་སི་སློབ་སྦྱོང་པོ་གཙོ་བོ་ང་དང་ཁ་ནེ་སྐྱོར་ཅེས་གཅིག་པོ་མེན་ནོག་ཡ་ལེ། ཁ་ནེ་སྐྱོར་ཅེས་གཅིག་པོ་ཏེ་ནེ་ངག་གི་དགེ་བ་ཞིག་ནོག། ཏེ་སང་ཁྱད་ཆེ་ཨ་ནི་ཡིད་ཀྱི་དགེ་བ་གལ་ཆེ་ནོག། གཙོ་བོ་སེམས་ནང་ལ་བསམ་དགོས་ས་ནོག། སྒྲོལ་མ་ཡིན་ན་སྒྲོལ་མའི་གཟུངས་སྔགས་ཞལ་ནེ་འདོན་ཅེས་གཅིག་པོ་མེན་པ། སྒྲོལ་མའི་གཟུངས་སྔགས་དོན་དག་ཧ་གོ་ཅེས། སྒྲོལ་མའི་ཚིག་གི་དོན་དག་ཧ་གོ་ཅེས། ཏེ་ནེ་རྗེ་བཙུན་སྒྲོལ་མ་དད་པ་སྐྱེ་དགོས་ས་ནོག། ཏེ་ནེ་ང་དང་འདི་ཟུག་དད་པ་སྐྱེ་ཉམ་པོ་ཏེ་ནེ་ང་དང་སྡིག་པ་མི་དགེ་བའི་ཕྱོགས་ལ་ཆོས་ཀྱི་བྱིན་རླབས་ཀྱིས་བཞག་སྟེ་སྡིག་པ་མི་དགེ་བའི་ཕྱོགས་ལ་ང་དང་འཇུག་ཉིན་འགྲོ་བ་མ་ནོག་ལ། ལས་ལ་འཇུག་ཉིན་འགྲོ་བ་མ་ནོག། འོ་ཏེ་ང་དང་གལ་ཆེན་མོ་ནོག། ཆོས་ཀྱི་སློབ་སྦྱོང་རྒྱལ་ལ་ཅོ་དགོས་ཤེས། སྐྱབས་མགོན་ཡིད་བཞིན་ནོར་བུའི་དུས་རྒྱུན་དུ་ད་ང་དང་དུས་རབས་21པའི་ནང་པ་ཅོ་དགོས་ས་ནོག་ཟེར་ཏེ་ཅོ་ནོག་ཡ་ལེ། དུས་རབས་21པའི་ནང་པ་ཞུ་ན་ཏེ་ནེ་སྐྱབས་སུ་མཆི་ཕྱག་འཚལ་ཟེར་ཏེ་དད་པ་གཅིག་པོའི་འགྲིག་ག་མ་ནོག། ཏེ་བོའི་གདངས་མེད་ཀྱག་ལ། ད་ཅི་དགོས་ཤེས་ནོག་ཟེར་ན་སྐྱབས་སུ་མཆི་སའི་ཡུལ་སངས་རྒྱས་ཆོས་དགེ་འདུན་གུན་ནི་ཡོན་ཏན་ཀ་ཟུག་ཡོད་ནོག། སྐྱབས་སུ་མཆི་དགོས་པའི་རྒྱུ་མཚན་ཅི་འདུག། སྐྱབས་སུ་མ་མཆི་ན་ཅི་ཡོད་ཀྱག། མཆི་ན་ཨེ་ནེ་ང་དང་ཕན་ཡོན་ཅི་འདུག། ཏེ་གུན་ཧ་གོ་བ་ཤེས། ང་དང་རང་མི་ཚེ་ནང་ལོགས་ལ་མི་ལ་ཨེ་ནེ་ལུས་ཀྱི་བདེ་བ་ཞིག་དང་སེམས་ཀྱི་བདེ་བ་གཉིས་ཡོད་དེ་ནོག། ལུས་ཀྱི་བདེ་བ་སེལ་ཅེས་སི་ཕི་ཡ་ང་དང་རང་ད་མཐུན་རྐྱེན་ཨེ་ནེ་ཅི་ཞུ་ཅེས་ནོག་ག་རེ་ད་ཕྱག་ལས་མཛད་ཅེས་ཡོད་དེ་ནོག་པ་ལ། གོར་མེན་ནི་ཞིང་ལས་ཅོ་འགྲོ་ཡ་ཏེ་ན་ཙོགས་ལ་ཡུལ་ལ་ཡར་རྒྱས་ཅི་ཅོ་ན་ཏེ་ཚང་མ་ང་དང་ལུས་ཀྱི་བདེ་བ་ཡོང་ཅེས་སི་ཕི་ཡ་ནོག་ལ། མིའི་བདེ་བ་ངོ་མ་བོ་ཁྱེར་ཏེ་ནི་སེམས་ཀྱི་བདེ་བ་ནོག། སེམས་ཀྱི་བདེ་བ་ཡོང་ཅེས་སི་ཕི་ཡ་ཏེ་ནི་ཆོས་སྒྲུབ་དགོས་ཤེས་འདུག། ཆོས་མ་སྒྲུབ་ན་ཏེ་ནི་སེམས་ཀྱི་བདེ་བ་མཐར་ཐུག་པ་ཞིག་ཐོབ་ཅེས་མི་འདུག་བསམ་ས། འོ་ཏེ་ཟུག་རང་ཧ་གོ་སྟེ་ཏེ་ནི་རང་ང་རྣམ་དཔྱོད་བ་ལ་བེད་སྤྱོད་མཛད་དེ་ཏེ་ནི་ཆོས་ཀྱི་སློབ་སྦྱོང་མཛད་ན་ཏེ་ནི་ང་དང་ཡུལ་ཁོ་རང་རང་བཞིན་གྱིས་ཞི་བདེ་ཡོང་ང་ནོག། ཏེ་ནི་ཡུལ་ལ་ཏེ་ཟུག་གི་གནོད་པ་ཅོ་མཁན་པོའང་ཡོང་ང་མ་ནོག་ལ། ལ་དྭགས་སི་སྤྱི་ཡོངས་ལ་ལྟ་སྟེ་ཞུས་ཏེ་ནི་ཡུལ་ལ་སྐྱོད་པ་ཞིག་དང་ཏེ་བོ་ང་དང་གལ་ཆེན་མོ་ནོག་ཟེར་ཏེ་ཞུན། ཏེ་ནེ་ད་ཡི་དག་ས་ཆ་ཚིགས་བཅད་བཞི་པའི་ཡ་ལ་སྙིང་བསྡུས་ཤིག་ཞུས་ན། ཕྱག་འཚལ་ལྷ་ཡི་མཚོ་ཡི་རྣམ་པས། རི་དྭགས་རྟགས་ཅན་ཕྱག་ན་བསྣམས་མ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས། དུག་རྣམས་མ་ལུས་པ་ནི་སེལ་མ་ཟེར་ན་ཡི་ཚིག་བཞི་པའི་དོན་དག་སྙིང་བསྡུས་ཤིག་ཞུས་ན། ཏེ་ནེ་ལྷ་ཡི་མཚོ་ལྟར་དཀར་ཞིང་། རི་དྭགས་རྟགས་ཅན་གྱི་ཟླ་བ་ཕྱག་ལ་བསྣམས་ཏེ། ཏེ་ནེ་རྗེ་བཙུན་སྒྲོལ་མའི་ཞལ་ནས་ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས། དུག་རྣམས་མ་ལུས་སེལ་བར་མཛད་པའི་སྒྲོལ་མ་ལ་ཕྱག་འཚལ་ལོ་ཟེར་ཏེ་དོན་དག་སྙིང་བསྡུས་ཤིག་ཏེ་བོ་ནོག། ཏེ་ནེ་ད་སྐྱབས་ཡུལ་རྗེ་བཙུན་སྒྲོལ་མ་ལ་གསོལ་བ་བཏབ་ན་ཏེ་ནེ་དུག་གི་གནོད་པ་ལ་ཏེ་ནེ་ང་དང་སྐྱོབ་ཐུབ་པ་ནོག་ཟེར་ཏེ་ཏེ་བོ་ངས་ལོ་རྒྱུས་ཤིག་ཞུས་ན། ཏེ་ནེ་དག་ས་རྗེ་བཙུན་སྒྲོལ་མའི་འཇིགས་པ་16ལ་སྐྱོབ་པ་ནོག། འཇིགས་པ་བརྒྱད་ལ་སྐྱོབ་པ་ནོག་ཟེར་ཏེ་ཡ་ལ་སྒྲོལ་མའི་བསྟོད་པ་ལེགས་བྲིས་མ་ན་ཡོང་ནོག། ཏེ་ནེ་འཇིགས་པ་16ལ་སྐྱོབ་ཅེས་པོ་ཏེ་ནེ་སྒྲོལ་མའི་ལོ་རྒྱུས་སུ་ནང་ལ་གསལ་པོ་ཡོང་འདུག་ཨ་ལ། ཏེ་ནང་ནེ་ད་དུག་སྦྲུལ་གྱི་འཇིགས་པ་ལ་སྐྱོབ་པའི་སྐོར་དེ་རིང་ངས་ཉེ་ཞའང་ཞུས་ན་སྔན་མའི་ལོ་རྒྱུས་པོ་ཞུས་བཏང་ན་ཨ་ལ། ཏེ་ནེ་དུག་སྦྲུལ་ཞུ་ཉམ་པོ་ཏེ་ནེ་ང་ཞ་རྒྱ་གར་ལ་ཡང་ལྷོ་ཕྱོགས་དམིགས་བསལ་ད་ང་ཞ་འདུག་ས་སའུཐ་ཨིན་ཌི་ཡ་ཕྱོགས་ལ་དུག་སྦྲུལ་མང་པོ་ཡོང་ནོག་ཨ་ལ། འོ་ཏེ་ང་དང་མིའི་གནོད་པ་ཅོ་མཁན་པོ་ཏེ་ནེ་དུག་སྦྲུལ་ལ་སོ་བཏབ་སྟེ་ཏེ་ནེ་སོ་བཏབ་པ་ཉམ་པོ་ཏེ་ནེ་དུག་སྦྲུལ་ཁ་ཅིག་ཨ་ནི་ང་དང་སོ་བཏབ་སྟེ་ཏེ་ཧ་ལམ་ཏེ་ནེ་མི་ནཊ་ཁ་ཅིག་ནང་ལ་སྐར་མ་ཁ་ཅིག་ནང་མི་གྲོངས་ཆ་མཁན་ཏེ་ཟུག་ཡོད་དེ་ནོག། འོ་ཏེ་སོང་པ་སང་ད་ངས་དུག་སྦྲུལ་གྱི་འཇིགས་པ་ལ་སྐྱོབ་པའི་ལོ་རྒྱུས་ཤིག་ཞུས་ན། ཏེ་ནེ་སྔན་མ་སྔན་མ་ད་རྒྱ་གར་ལ་ཡིན་ནོག་ཨ་ལེ། གྲོང་ཁྱེར་གྱི་སྨད་འཚོང་མ་ཞིག་ཟེར་ཞུ་འདུག་པ་ལ། གྲོང་ཁྱེར་ཞུ་ཉམ་པོ་གོ་མ་ཡོད་ནོག་ཨ་ལེ། ཏེ་ནེ་ང་དང་གྲོང་སང་ཙ་པིག་ཆེ་རིག་པོ་ལ་གྲོང་ཁྱེར་ཟེར་ཞུ་ནོག། ཨིང་ལིཤ་ཡང་ཞུ་ན་ཊའུན་ཟེར་ཞུ་འདུག་པ་ལ། ང་དང་ནི་གྲོང་གུན་ལ་ཝི་ལེཇ་ཟེར་ནོག་པ། ཝི་ལེཇ་སང་ཙ་པིག་ཆེ་ཊའུན་ཟེར་ཞུ་ནོག་ཡ་ལེ། འོ་ཏེ་གྲོང་ཁྱེར་གྱི་སྨད་འཚོང་མ་ཞིག་ཟེར་ན་ཏེ་ནེ་ལུས་བཙོང་འདུག་མཁན་བུ་མོ་ཏེ་ཚོ་ཡོང་ནོག་པ་ལ། ཏེ་ནེ་རང་ང་ནང་ད་དཔལ་འབྱོར་མཐུན་རྐྱེན་རྒྱལ་ལ་མེད་ད་ཞིག་ཉམ་པོ་ཏེ་ནེ་དཔལ་འབྱོར་ཕི་ཡ་ཏེ་ནེ་ལུས་བཙོང་འདུག་མཁན་ཏེ་ཚོ་བུད་མེད་རེ་ཡོང་ནོག་ལ། འོ་ཏེ་བོ་དང་འབྲེལ་ཏེ་ལོ་རྒྱུས་ཤིག་བྱས་འདུག། ཏེ་ནེ་གྲོང་ཁྱེར་གྱི་སྨད་འཚོང་མ་ཞིག། དུས་ལན་གཅིག་མུ་ཏིག་གི་དོ་ཤལ་500 སྦྱིན་པའི་ཚོང་དཔོན་ཞིག་རྙེད་དེ། ཏེ་ནེ་སྨད་འཚོང་མ་བོ་ཁོ་རང་དུས་རྒྱུན་ནེ་ལུས་བཙོང་འདུག་པ་སང་ཞག་ཤིག་ཞག་ག་ཏེ་ནེ་མུ་ཏིག་གི་དོ་ཤལ་500 སྦྱིན་པའི་ཚོང་དཔོན་ཞིག་ཐུག་སྟེ་ལ། མུ་ཏིག་གི་དོ་ཤལ་ཏེ་ནེ་མུ་ཏིག་གི་ད་རྒྱན་ཆ་ནོག་པ། རྒྱན་ཆ་བཙོང་འདུག་མཁན་ཏེ་ནེ་ཚོང་དཔོན་ཞིག་ཐུག་ཀྱག། ཏེ་ཐུག་པ་ཉམ་པོ་ཏེ་ནེ་ཚོང་དཔོན་དང་ཁོང་གཉིས་ཀ་སྤེ་ར་བཏང་སྟེ་ཏེ་ནེ་ལུས་འབྲེལ་ཅོ་ཅེས་ཏེ་ཟུག་སྤེ་ར་བཏང་སྟེ་ཀྱག་པ་ལ། སྐྱོད་པ་ཞིག་ཏེ་ནེ་ནམ་ཕྱེད་ཀྱི་དུས་ན་ཚོང་དཔོན་གྱི་ཁྱིམ་དུ་འགྲོ་བ་ན་ཟེར་ཡོང་འདུག་ཡ་ལ་དཔེ་ཆ་ནེ། ནམ་ཕྱེད་ཟེར་ན་ཏེ་ནེ་མཚན་ནེ་མཚན་ཆ་ཉམ་པོ་ཏེ་ནེ་ཚོང་དཔོན་ཡོད་སའི་ཡུལ་ལ་སོང་ཀྱག་པ། ཡུལ་ལ་ཆ་ཉམ་པོ་ཏེ་ནེ་ལམ་ལ་ཅི་ཐུག་ཀྱག་ཞུ་ཉམ་པོ། ལམ་ལ་ཏེ་ནེ་དག་ས་ཡི་བུད་མེད་པོ་ངལ་ཏེ་ཤིང་ཅིག་ལག་པ་ཐུག་སོང་ཟེར་ཞུ་འདུག་ཨ་ལེ། ཤིང་ཡལ་ག་ཞིག་ལ། ཤིང་ཡལ་ག་ཞིག་ལ་ལག་པ་ཐུག་ཉམ་པོ་ཏེ་ཤིང་པོ་ལ་ནི་སྦྲུལ་ནི་འཁྲིལ་ཏེ་འདུག་ཟེར་ཀྱག། ཏེ་ནེ་ཤིང་པོ་ལ་ལག་པ་ཐུག་ཉམ་པོ་སྦྲུལ་ལེ་ དེ་ན་མ་ལ་དེ་ནས་བུད་མེད་པོ་ཁོ་རང་གཟུགས་པོ་ལ་འཁྲིལ་ཏེ་གནོད་པ་སྐྱལ་ཅེས་ཅོས་ཀྱག་ཧ་ལ། ཨིན་ན་ཟོ་བ་དེ་ནས་སྦྲུལ་ལས་ང་ཏང་མི་ཡིན་འགྲོ་ཡ་སེམས་ཅན་རི་དྭགས་དེ་ཅི་ནང་སྦྲུལ་ལས་གནོད་པ་སྐྱལ་གི་ལ་མགོ་མ་ང་ཏང་གཟུགས་པོ་ལ་འཁྲིལ་ཏེ་དེ་ནས་ང་ཏང་རུས་པ་དེ་ཚོ་བཅག་སྟེ་ང་ཏང་དབུགས་མེད་ད་ཆ་ཉམ་པོ་དེ་ནས་སྦྲུལ་ལས་ཟ་ཅེས་ཟེར་འདི་ཟུག་ཅོ་ནོག་པ་ལ། འོ་དེ་ཟུག་ད་བུད་མེད་པོ་ལ་དེ་ནས་སྦྲུལ་ལས་ནས་བུད་མེད་དེ་ལུས་ལ་འཁྲིལ་བཏང་ཉམ་པོ་དེ་ན་མ་ལ་བུད་མེད་པོ་རྗེ་བཙུན་སྒྲོལ་མ་གསོལ་བ་བཏབ་པིན་ཟེར་ལོ་རྒྱུས་ཡོང་དོ་ཧ་ལ། རྗེ་བཙུན་སྒྲོལ་མ་གསོལ་བ་བཏབ་པ་ཉམ་པོ་ཁོ་རང་ལུས་ལ་འཁྲིལ་མཁན་ནི་སྦྲུལ་པོ་མེ་ཏོག་གི་ཕྲེང་བ་ཞིག་ལ་གྱུར་ཏེ། ཞག་མ་བདུན་ནི་བར་དུ་དེ་ནས་མེ་ཏོག་གི་ཕྲེང་བ་ཁོ་རང་ལུས་ལ་ལུས་པིན་ཟེར་ཞུ་འདུག་ཧ་ལ། དེ་སྟིང་ན་ཞག་མ་བདུན་ཆ་ཉམ་པོ་དེ་མེ་ཏོག་གི་ཕྲེང་བ་པོ་ཡང་སྦྲུལ་ལ་གྱུར་སོང་སྟེ་དེ་ནས་སྦྲུལ་དུག་མེད་མཁན་ཅིག་སྦྲུལ་ནས་དཀར་པོ་ཞིག་གྱུར་པིན་ཟེར་ཞུ་འདུག་ཡ་ལ། དེ་ནས་དེ་སྟིང་ན་དེ་སྦྲུལ་པོ་ཡང་ནས་ཁོ་རང་བུད་མེད་ཀྱི་ལུས་ན་ནས་བིང་སོང་སྟེ་དེ་ནས་ཆུ་ཟེར་དེ་ནས་ཆུ་ཞིག་ན་སོང་པིན་ཟེར་རྗེ་བཙུན་སྒྲོལ་མའི་ལོ་རྒྱུས་ན་ཡོང་འདུག། སྐྱོད་པ་ཞིག་ཉམ་པོ་ད་ངས་ཅི་བྱེད་ཞུས་ཟེར་ཞུ་ན་རྗེ་བཙུན་སྒྲོལ་མ་གསོལ་བ་བཏབ་ན་བདེན་པ་རང་དེ་ནས་དུག་གི་འཇིགས་པ་ལ་སྐྱོབ་པ་ནོག། སྐྱོབ་པའི་སྔན་མ་ལོ་རྒྱུས་ཡོད་ཀྱག། ལོ་རྒྱུས་ག་རེ་འདུག་ཟེར་ན་རྗེ་བཙུན་སྒྲོལ་མའི་འཇིགས་པ་16་ལ་སྐྱོབ་པའི་ལོ་རྒྱུས་ཡོད་དོ་ནོག་ཨ་ལེ། དེ་ནས་ཉེ་ཞ་རང་དེ་ནས་དུས་ཡོད་ན་རྗེ་བཙུན་སྒྲོལ་མའི་སྐོར་ལ་ནི་ཕྱག་དེབ་མང་པོ་ཡོད་དོ་ནོག། དེ་ནས་གཟིགས་ན་དེ་ནས་རྗེ་བཙུན་སྒྲོལ་མའི་འཇིགས་པ་བརྒྱད་དང་འཇིགས་པ་16་ལ་སྐྱོབ་པའི་སྔན་མའི་ལོ་རྒྱུས་ཡོད་དོ་ནོག། དེ་ཀུན་ལ་གཟིགས་པའི་ཉམ་པོ་དེ་ནས་ང་ཏང་རྗེ་བཙུན་སྒྲོལ་མ་ལ་སེམས་གཏིང་ནས་དད་པ་ཆེ་སྐྱེ་ནོག་ལ། ཙམ་ཞིག་དད་པ་སྐྱེ་ན་དེ་ཙམ་ཞིག་གིས་དེ་ནས་ང་ཏང་རྗེ་བཙུན་སྒྲོལ་མ་ལ་ཨ་ནི་གསོལ་བ་བཏབ་ཅེས་ན་དེ་ནས་དད་པ་ཆེ་ཞུས་ཉམ་པོ་ང་ཏང་རང་རྗེ་བཙུན་སྒྲོལ་མའི་གྲོགས་འཕྲིན་ལས་མང་འཇུག་ནོག། འོ་དེ་བས་ཞུས་ཏེ་ཡིན། དེ་ནས་ཚང་མ་ལོག་ལ་དགེ་སྦྱོར་འཕེལ་ཟེར་ཏེ་ཞུན། ཇུ་ལེ།